တတူးထိုးတဲ့လူကိုအမအပြင်ပြောတာမို့ဒါပေမဲ့လူတစ်ဦးတယောက်မှာအသေးသေးလေးကပ်ဖို့အမတော့ဒီကားလေးမှာပြုတ်ပြထားတာပေါ့နော်သူ့ကိုချစ်လို့ရှိရင်တဲ့သူတတူးထိုးတယ်လို့မျိုးသမီးရဲ့လက်မောင်းနဲ့ပတ်ကြည့်မယ်တတူးထိုးခြင်းလို့အမတို့လည်းကြိုက်တာပဲဒါပေမဲ့ကိုထိုးရမယ့်အချိန်မှာကိုရဲ့အသားပေါ်မှာတသက်လုံးဆွဲသွားမယ့်အရာလေဒီအသားမှာဆွဲပြီးတော့ထိုးရမယ်ဒီဟာကိုထိုးတင်လားမထိုးတင်လားဆိုတော့တေးသေးချာချာလေးဆုံးဖြတ်ပြီးမှထိုးပသင့်မှာလဲဟိုထိုးတင်မှာထိုးပေါ့မထိုးတင်မထိုးနဲ့ပေါ့အဲ့ဒါလေးကိုပြင်ညာပေးတဲ့အနေနဲ့အမအဲ့တတူးထိုးလို့လက်ပြတာလေးကိုရိုက်ထားတာပါလို့ကတော့ဒါလူဘောကမိကျမ်းမရနေမှာလူဘွဲပေါ့တယောက်ဆောင်လာကြတော့လူဘောဟင်ငါဘယ်လိုလဲတယောက်ဆောင်ဒီဘောကမှလူဘောကဘယ်လိုလဲဘယ်ဘောကစီသေးလို့အကာမင်းအောင်ဆိုမြင်ကြလို့ရှိရင်လေမာယူတမူတူးကြရတယ်မြင်ကြရတယ်လေအဲ့ဒါအဲ့လေပြောပြပါအောင်အမြဲအဲ့လိုမျိုးမှားလဲအဲ့လိုဟုတ်တယ်ညီမလေးပညာပေးကားရိုက်တယ်နောက်ပြီးတော့ဟိုဇလန်းလေးတွေလည်းအမထိုးမှသူများနဲ့မတူမှအဲ့လိုဟာလေးတွေဟိုပေါ့စီစစ်ပြရိုက်တာများတယ်ပေါ့အများကြီးလဲဟိုကားတိုင်းအဲ့လိုမရိုက်တာမရိုက်ဘူးပေါ့ညီမလေးအဲ့လိုတဘာဝလေးလဲကြာမယ်ပြိသက်လဲအသိပညာလေးကိုကားလေးကိုရိုက်တဲ့ကြီးလိုက်တဲ့အချိန်မှာအမတို့လည်းရိုက်တယ်ဟိုအမတို့လည်းဒါဘာဖြစ်လဲဗုဒ္ဓဘာသာမြန်မာလူမျိုးတွေဖြစ်တဲ့အတွက်အာမေတ္တာစေတနာထားတယ်ပြိသက်ပေါ်မှာပေါ့နော်မေတ္တာစေတနာထားတယ်အဲ့ဒီတော့လည်းချစ်တဲ့ပြိသက်ကြီးကအမကိုပြန်ပြီးတော့တုံ့ပြန်တယ်ပေါ့နော်အဲ့ဒီသဘောလို့အမထင်တယ်ဒါကြောင့်မို့အမပညာပေးကားလေးတွေအများဆုံးရိုက်ဖြစ်တာပေါ့ဟုတ်ကဲ့ပါဒါကြားရည်တော့ဒါလေးကိုပြောပါဦးဟုတ်အဲ့ကတော့ကွန်မတီကဟိုရိုက်တာပေါ့အဲ့ဒီမှာအမတို့ကမကောင်းတဲ့မိမတွေအခမ်းပါနော်အဲ့ဒီအချိန်မှာအဲဟိုကြားရလာပြီးတော့အမတို့ဒါဇင်းစစ်တဲ့ဟာပေါ့အဲ့တော့သူတို့ဘာပေါ့ဇညိုးနေရအတိုင်းအမကိုပြောခိုင်းတာအမကတကယ်တဲ့သူတို့ပြောခိုင်းလို့ပြောတာဘာမှမသိဘာမှမအောင်မသိနောက်အဲ့လိုပေါ့ဟိုလိုင်းပေါ်မှာတက်လာမှာအမဘာလဲပေါ့နောက်မှာတဖြည်းဖြည်းနဲ့သဘောပေါက်သွားခုနှစ်ထွေကစောင်းတီမြင်းစီကြားရည်တော့အိုးစီဒိုးဘဝိုင်းနေတဲ့နေနေစတဲ့အခါမှာတော့ဘလို့ပြန်ပြီးတော့ထိုးခဲ့ရတဲ့ပုံမှာဘလို့လေးတာပြောချင်တယ်မှာအခက်ခံချက်လေးဟိုဒါပရိသတ်ကိုသတိထားမိတယ်လို့ဟိုဘာလို့ကိုအခုချိန်ဒီကိုအားပေးသေးတယ်ငါ့ကိုသတိထားမိနေသေးတယ်ဆိုပြီးတော့ဝမ်းသာတာပေါ့ညီမလေးရဲ့အမကြီးကလည်းအမေဒိုင်ယာလော့တွေအစားပောက်တာနော်ပြောပေးပါဟုတ်အဲ့ဒါတော့ညီမရဲ့ဟိုကိုပြောတာလေးနဲ့ဟိုပရိသတ်ကြိုက်တာလေးနဲ့တာဟာသာတဲ့သွားတယ်လို့ထင်တာပါတူတူလည်းဖြစ်လိုက်ရတဲ့အိဟာကားလေးဆိုတော့အရင်တော့ဝကြကြတာเนาะဒါလေးပြောပြပါဦးအဲကားရိုက်တော့ပါလေအဲ့ဒါကြတော့ကိုဟိုပေါ့တတူးထိုးတဲ့လူအမအပြစ်ပြောတာအမတို့ဒီဟိုဒရိုက်တာကအမတို့တေးဥဆောင်တဲ့လူတွေကအပြစ်ပြောတာမဟုတ်ဘူးဒါပေမဲ့လူတဦးတယောက်မှာအသေးသေးလေးကပ်ဖို့အမတို့ဒီကားလေးမှာပြုတ်ပြထားတာပေါ့เนาะလူတယောက်မှာအသေးသေးနဲ့အရေးကြီးဆုံးเนาะဘလောက်ပဲဒီတတူးထိုးခြင်းဆိုအမတို့လည်းကြိုက်တာပဲဒါပေမဲ့ကိုထိုးရမယ့်အချိန်မှာကိုရဲ့အသားပေါ်မှာတသက်လုံးဆွဲသွားမယ့်အရာလေဟိုမှာကျတော့ဟိုတို့ကဘောင်ကျဲပြီးတော့အဲဒီတော့ကဟိုအမရဲ့ character ပေါ့ဟိုထဲမှာ character ဘောင်ကျဲပြီးထိုးလိုက်တဲ့အချိန်မှာဒီဘဲနဲ့ပြတ်သွားတဲ့အချိန်မှာဒီဟာကြီးကဒုက္ခပေးနေတာလေဒုက္ခပြီးတော့မရှိကျင်တော့ဘူးလေအဲကြောင့်မို့ဘာလို့ပြကျင်လဲဆိုတော့ခုနအမပြောသူအသေးသေးလေးကိုကတ်ပြီးတော့ဒါထိုးတင်လားမထိုးတင်လားတက်တက်သာဆုံးဖြတ်ရမယ်အလုပ်ကြီးလေဒီအသားမှာဆွဲပြီးတော့ထိုးရမယ်အမလည်းကြိုက်ပါတယ်ဒါပေမဲ့ဒီဟာကိုထိုးတင်လားမထိုးတင်လားဆိုတော့တေးသေးချာချာလေးဆုံးဖြတ်ပြီးမှထိုးပသင့်မှလည်းဟိုထိုးတင်မှထိုးပေါ့မထိုးတင်မထိုးနဲ့ပေါ့အဲ့ဒါလေးကိုပညာပေးတဲ့အနေနဲ့အမအဲ့တတူးထိုးလို့လက်ပြတာလေးကိုရိုက်ထားတာပါလို့သူ့ကိုချစ်လို့ရှိရင်တဲ့သူတတူးထိုးတယ်လို့မျိုးသမီးရဲ့လက်မောင်းနဲ့ပတ်ကြည့်မယ်တတူးထိုးရောသူ့ကိုချစ်တတ်တယ်ပြရမယ်လေမင်းအမတို့ကရုပ်ရှင်ဆိုတာရုပ်ဒီကိုရှင်လောင်လောက်တာရုပ်လုံးကြွအောင်မတို့ကတေးဥဆောင်ပြရတာလေအဲ့တော့မတို့ဒီဟိုဇလန်းတစ်ခုကိုမတို့ဟိုအိုက်တင်လောက်တော့မယ်ဆိုရင်တော့မကွနညီမလေးပြောသူလိုပဲဟိုခလေးတွေပရိသတ်တိတယ်ဆိုတိနေတိအောင်မတို့ကတက်နိုင်ဆုံးပေါ့နော်ပေါ်ပြရတာပေါ့ကိုပေါ်ပြတဲ့ဟာလေးကပရိသတ်ကဟိုညီမလေးပြောသူပေါ့အမြန်ဆုံးတိတယ်ဆိုတော့ကိုရဲ့ပေါ်ပြချက်လေးကမှန်ကန်လို့ပေါ့နော်ညီမလေးအဲ့လိုပဲမတင်နေအမဘယ်လောက်ပဲလောက်လို့အခုရုပ်ရှင်မရရင်အမတချင်းနေပဲဆိုဆိုအမလောက်အမလက်ခံလိုက်တဲ့အလုပ်တစ်ခုပေါ်မှာအမရန်ဟိုကိုကိုကိုပြောတာပေါ့နော်လေးစားတယ်အမဒီအလုပ်ပေါ်အာယုံစူးစိုက်တယ်ပေါ့အကောင်းဆုံးလည်းဖြစ်စေချင်တာကိုကိုကြည့်ပြီးတော့လာပြီးတော့အမတို့ကြည့်တယ်ဆိုတော့အချိန်ကုန်တယ်နော်ဟိုအရင်တော့ဆိုငွေကုန်တော့ပေါ့အခုကတော့ line မော်နေကြည့်လို့ရတယ်အချိန်ကုန်တယ်ကိုအဲ့အချိန်ကုန်ငွေကုန်ခံပြီးတော့ကြည့်လို့ဟာတန်အောင်ပေါ့အမဘက်ကပြန်ပြီးပေးဆက်ရမယ်ဆိုတော့အသိလေးရှိတာပေါ့အမမှာအဲ့အတွက်ကြောင့်ချစ်တဲ့ပရိသတ်ကြီးကလည်းအမကိုအခုချိန်ကြီးအားပေးတယ်အမလည်းဟိုဗမန်ကကြုံနေတယ်ပေါ့မခိုးလည်းမခိုးမကပ်ဘူးပေါ့နော်ဒါပရိသတ်ကသိပါတယ်အမကားတကားရဲတော့မယ်ဆိုရင်အမကားတယ်တစ်ခါမှဟိုတက်တောင်နေရဲရတယ်ဆိုတော့မရှိဘူးအရန်ပင်မန်းနေတကယ်အရင်တော့ဆိုအမတို့လေဘီဟိုင်းနဲ့ဇင်းနေရိုက်ပြလို့ရှိရင်ရိုက်ပြနိုင်ခဲ့ရန်ကောင်းမှာအဲ့တော့တအားကြီးညီမလေးတို့လိုမီဒီယာခေတ်တွေကတအားကြီးမကျေပြန့်သေးတော့အမတို့
จงดูเรื่องแค่แค่รู้มันดีไอ้รู้ว่าอะไรนะโอ้พี่ยัยยาลุยยันแต่แค่ยัยพี่ยันไอ้รู้ว่าตัวโตแค่แค่รามารู้สูงแต่ถ้าแค่แค่รามลีดูว่าฉันเอาดีสูที่ใจมันแค่ไหนโอ้ป่วยด้วยสูเลยมาสูเลยเส้นสูเลยเส้นอะไรแต่การยาบอกมันมุดีคุณอามาเบียดรู้ก็ที่การยาบอกมามาลีแล้วว่าโอ้อาศัยเดกูบอกจีสุชิมบริจาคเดียวกันเนาะกูมาสอบหามีอ่ะกูแต่ไหนสูงบ่มามาชีเดียบยาลีมาทุกอย่างอะบ่เนาะไอ้ตัวพอลีนี่มาเลยที่มาสู้ชีวิตภาวะมีเงินดีมาสู้ได้มาแต่เดียวไปชีวิตเราเปลี่ยนเลยใช่ป่ะเรนี่มาเลยชีจะว่าใช่ยูตัวสูรุษีลงติงกงลงติงเนาะไอ้อะไรเดียวไปบ่าวปีนี้วัวตัวสูรุษีเอาเดี๋ยวกงลงติงไรเดียวใครเนี่ยมีเอาหรอมาเอาแต่ไหนเนี่ยมีเอาบ่เนาะมาแต่ไหนแต่ปากกงลงลงปีเลยคุณอ่ะปริเดวมาสอกหาจันนะบ่กูพอพอลีลงไล่ลูไม่เอาละสูรุษีจ้าทำไมตัวสกัดตัวพี่ตัวมาลีคุณอามาเบียดตัวเบียดตัวเรียเชิงกงเนี่ยงวยกงเนี่ยมารูลาบิโดโอ้จี้อะไรสุดคุณฟ้องมาไปจี้จี้ว่าไปกูเชิงนี่เพ่ไปอะไรไอ้ขาลีดีแต่เอามาประกาศทับยามีปีศาจอาบุยังไอ้เชิงเนี่ยการีสิลาสุดอ่ะเต้เต้เรียบมาลูเชิงเนี่ยเขาเนี่ยเราจีปริเดดีเต็นซ่าบีบีบุเนาะก้าวส่งมาเต็นซ่าแค่บีบีบุยังไอ้เชิงเนี่ยสุดอ่ะเต้เจริญนี่เราดีเท่าก้าวเนาะยังไอ้เชิงนะบุเขาเนาะมีไอ้เชิงเต้เต้กูมาพยามีโดทับจูซาบิโดลูกพยาเชิงปริเดกูรู้เรื่องกงนี่ตลอดอนุปัญญาจีสุว่ากูย่าเราเปล่าละอุปยังกงน่ะเปล่าละมาย่าเราไม่กงน่ะแต่ไหนเราเนี่ยมารู้เดียวก็มาคู่อุบมาบอกเจริญนั่นเรื่องมาเตียย่าเด็ดท่าว่าอุบมาคนนั้นเตียตุอปายเงินไล่บ่เนาะย่าเด็ดเบ็ดท่าไอ้กูปอกูเย่ย่าเด็ดวุ้งวิบมามูดีบิโรมารู้ว่าต้องว่าละบ่เนาะแต่เมื่อต้องว่าเลยสุดเลยที่การิดาเนี่ยการิดาบ่าวเนี่ยมาเป็นมารู้ต้องน่ะบ่เมียเราก็ว่าเราเดี๋ยวเราอยากไปดูเนี่ยเราต้องยืนรอเมียบ่กูเอ๋เบลส์กูใจหายบ่เนาะไอ้บ่มามุดีก็เอาตรงดีก็ได้ด่าบ่มามาเราใช่ไหมเราต้องว่าบ่ไม่ใช่เสียตีว่ามาแล้วบ่รู้เดี๋ยวโมล่าเลยสักอันนี้รู้ลีเลยเสียมาแต่บ่รู้ลีบ่เนาะไอ้บ่มาเบลส์เลยโอ้กูว่ากูเอ๋มาเอ๋ดีกาลีสุมาเอ๋มาเดียกาลีมาเอ๋อาการเมียเนี่ยดีไม่ใช่เนี่ยด้วยบีเมียมีอาการเมียสุดว่าพี่ลาเร่สักกาลีบ่เนาะยี่โน่เลยมาสักกาลีเอ๋แค่เร่ยังไงมันดีกาลีอยู่ยังไงเฉยมามาปริตกะอาการมีเอาเนี่ยด้วยมีกว่าเราบ่เนาะไม่ใช่นะอาการมีเอาเนี่ยดีกาลีบาดการได้ด้วยบิดวันตาเราบ่ยังไงผู้มาดียังไงคนตาจูเนี่ยมาเนี่ยบ่เนาะอ๋ออาจารย์บางตรงเนี่ยไปเลยไอ้ผมมาเจอปริตติยานี่บิดอ๋อเขาเอ็นว่าอาบีแก่ตรงนี้เว้ยดีเล่นเจ้าไม่เจ้ากาลีอยู่เลยอาบีบิดอ๋อจิ๋วบิดอ๋อสามีบิดบ้าเปรียบยาสิ